ନମସ୍କାର ବନ୍ଧୁଗଣ, ମୁଇଁ କିରଣ କୁମାର ମହାନ୍ତ, ମୁଇଁ କେଉଁଝରିଆ ଚ୍ୟାନେଲରୁ କହୁଛେଁ। Hello, hi, welcome back to our channel once again. Red ଜୋନ୍ରୁ ଆଜି ମୁଇଁ ପଳେଇ ଆସିଛି ମୁଇଁ କେଉଁଝରିଆ ଚ୍ୟାନେଲ୍କେ। ଚ୍ୟାନେଲ୍ର ନାଁ ଚେଞ୍ଜ କରିଛେ, ଆପଣ ଜାଣିଥିବେ। हम मालूम है, तेरे बाप को मत सिखा, चल। ତ ଗୋଟେ କଥା କହେବାର ଥିଲା ଆଜ୍ଞା, ଗୋଟେ କଥା ଆପଣଙ୍କ ସହିତ ଡିସ୍କସନ୍ କରବାର ଥିଲା, ବହୁତ ବଢ଼ିଆ କଥାଟା, ତୁମେ ମୁଇଁ ମିଶିକିରି ବହୁତ ବଢ଼ିଆ ଡିସ୍କସନ୍ କରବା, ହେଲା। ଆଉ ମାନେ କଥାଟା ହେଲା ଆମର 10th class ବଡ଼ କଥା, ହେଲା। 10th class ସରି ଆସୁଥାଏ, 10th class ଆମର ମାନେ ଇଏ ଷ୍ଟାଣ୍ଡ ଅପ୍ କମେଡି ବୋଲତେ ଟିକେ ଅଲଗା ନିଆ। ତ 10th class ଆମର ସରି ଆସୁଥାଏ, ବାସ୍ ଆଉ 2 ମାସ ଯାଏ ପରୀକ୍ଷା, ବୋର୍ଡ ପରୀକ୍ଷା ଆମର ହେଲା। ଫେବୃଆରୀ ପରୀକ୍ଷା ଥିଲା, ଏଇ ଜାନୁଆରୀ ବେଳେ ଆମର ସ୍କୁଲରେ ଦେନେ ଫେରୱେଲ୍ ଦେନେ, ଓଡ଼ିଶା ସୁଜଳି ଛାଡ଼ରା। ହଁ। ତ କ୍ଲାସ୍ ଦିନ ପଚାରିନେ କି କିଏ କି କରବ? ହଁ। ତ ସମସ୍ତେ ନିଜ ନିଜର କହିନେ, ନାଇଁ, ମୁଁ ଡାକ୍ତର ହେବି, ମୁଁ ଇଞ୍ଜିନିୟର ହେବି। ମାନେ ଏମିତି ଶୁଣିଲା ପରେ ମତେ ଲାଗଲା କି ଆମର କଲେଜରେ, ଆମର ସ୍କୁଲରେ ନି ପାଖାପାଖି 25ଟା ଇଞ୍ଜିନିୟର ହେଲା, ଆଉ ପାଖାପାଖି 50ଟା ଡାକ୍ତର ବାହାରିବେ। ଭାବୁଛି ଯଦି ଧରିନିଅ ଏଇଟା ଗୁଟେ ସ୍କୁଲରୁ, ମୁଁ ଭାବୁଛି ଏ ମାଗା ଯଦି ଆମ ସ୍କୁଲରେ ସ୍କୁଲ ବାହାରି ନାହିଁ, ତ ଆମର ଓଡ଼ିଶାରେ କେତେଟା ସ୍କୁଲ ଅଛି ଆଦର୍ଶ? ଆମର ସ୍କୁଲର ଆମର କ୍ଲାସରେ ଏତିକି ବାହାରି ନାହିଁ। ମାନେ ତ ପୁରା ପୃଥିବୀଟା ସାରା ଖାଲି ଡାକ୍ତର ଇଞ୍ଜିନିୟର, ସେଟା ପୁରା ପେକ୍ ହେଇଯିବେ। वाह, क्या एक्टिंग कर रहा है। ହଉ, ଛାଡ଼, ସରିଲା, ସରିଲା କଥା। ତ ମୋର କେଜାଣି କେଉଁ ହେଲା, କ୍ଲାସ୍ ସରିଲା, ଆଉ ବାହାରିକି ଦାଣ୍ଡକେ ବାହାରିକି ଆଇଲି ଆମର ରୁମ୍ ଦୁଆରକେ। ବାହାରିକି ଆଇଲା ପରେ ଆମର ଏ ଟପରଟା, ତାକେ ଯାଇକି ପଚରିଲି ଯେ, ଭାଇ, ଇନା ତ ସରିଲା, 10th କ୍ଲାସ୍ଟା ସରିଲା, ସରିଯିବା ଆମର ଇନା 10ମ କ୍ଲାସ୍ ହେଲା, ଆଉ 2 ମାସ ଅଛି ପରୀକ୍ଷା, କି କରବା କି ନାଇଁ? ସେ ତୁଇ ତାରପରେ କି କରବେ? ତୁମେ କି ଭାବୁଛ? ସେ କହିଥିଆ, ଡାକ୍ତର ଇଞ୍ଜିନିୟର କହିଥିଆ, ନାଇଁ, ଟପର, ସମଥିଙ୍ଗ ଡିଫରେଣ୍ଟ ଦାନ୍ ଅଦର୍ସ। ତ ସେ କହିଲା, ମୁଇଁ ଭାବୁଛେଁ କି after my 10th complete, after I complete my 10th, I want to study in more about the human and I want to study research. But अबे जल्दी बोल, कल सुबह पनवेल निकल। ବା କିସ କିସ କହିଲା, ଆମର ମୁଣ୍ଡ ଢୁଲାନି କିଛି ବି। କିଛି କହିଲା, ଲାଷ୍ଟ କିଛି ଶୁଣିଲି, ସିଏ, ମୁଇଁ ଏତିକି ବୁଝିଲି କି ସିଏ ନିଟ୍ ଏକ୍ଜାମ ନା ଜେଇଇ ଏକ୍ଜାମ ଗୋଟେ ଦେଆ, ହେଟା ପାର କରିଆ। ତାର ଯେମିତି କିଛି ଏମ୍ ନାଇଁ କି କରିବି କି ନାଇଁ, ମୋର ଜୀବନରେ ଏଟା ଏଇ ଏଣ୍ଟ୍ରାନ୍ସଟା ପାସ୍ କରିବାର ଅଛି, ଏଟା ପାସ୍ କରିବାର ଅଛି। ସେ ତାର ଆଗକେ ଜାଣି ତାର କିଛି କି କରିଆ। ତାର ମେନ୍ ମୋଟିଭ ହେଲା ମୁଇଁ ଏଣ୍ଟ୍ରାନ୍ସ ପାସ୍ କରିବି। ସେ ଯଦା ଜନ୍ମ ଏଇଥିପାଇଁ ନେଇଛି, ତ ପରେ ବି ଏଣ୍ଟ୍ରାନ୍ସ ପାସ୍ କରିବି, ଆଉ କିଛି ନାଇଁ। ହେଲା, ତ ଠିକ ଅଛି, କର। ଆମର ଭାଇ ମୁଣ୍ଡରେ କିଛି ଜାଣିବାର ନାଇଁ। 10th class ସରିଲା, ଏନେ ପିକନିକ୍ ଯିବା, କେଁ ବୁଲେ ବୁଲ କରି ଯିବା। ଆମର ଗୋଟେ ପରୀକ୍ଷା ସରିନି ଆମର, ହେଲା, ଆମର ପରୀକ୍ଷା ସରିନି, ଆମର ମୁଣ୍ଡ ହେଇ ଯାଏ। ମାନେ ଦେଖୁଛେଁ ଆମର ଆଖି ସାମ୍ନାରେ ସରିଲା ସବୁ ପରୀକ୍ଷା। ଆମର ଯୋଉ ଥିଲେ ଓଡ଼ିଆ ମିଡିୟମ ଛୁଆ, ଆମର CBSE, BSE board ବାଲା, ତାଙ୍କର ଭାଇ ବହୁତ ମସ୍ତ। କିଛି ନାଇଁ, କ୍ଲାସ୍ ଯାଅ, ଆରାମସେ ଲେଖିଦିଅ, ପଳେଇ ଆସ, ଜଲ୍ଦି ସରିଯା ପରୀକ୍ଷା ବେଗା ବେଗା। ଆମେ ଏନେ ଟିକେ ପଛେ କିଳି ହେଇଗନୁ ଆଉ। ଏନ୍ ସରିଲା ପରୀକ୍ଷା, ହେଲା। ଆଉ ସବୁ ଷ୍ଟାର୍ଟ ହେଲା, କି କରବା, ନେକ୍ସଟ କିସ ପଢ଼ବା? ସମସ୍ତେ ଆଉ ଟପର ତ ଲାଇନ୍ ଧର୍ ନାଇଁ, ଇଏ ସିଆଡ଼େ ସେ ସିଆଡ଼େ ଧରଲା, ଲାଇନ୍ ଧର୍ ନାଇଁ। ଆମେ ତ ଅଜରା ମୁହାଙ୍ଗା ଡିବ୍ରା ନୁଗା, ଆମେ କିସ କରବା? ତ ଆମର ଭାଇ ଯାହା ବି କହ, ଆମର ଦୋସ୍ତିଟା ବହୁତ ମସ୍ତ ଅଛି, ବହୁତ ଷ୍ଟ୍ରଙ୍ଗ, ପୁରା ନୁହାମେତି। ଯାହା ହିଁ ପଢ଼ବା, ଏକାଠି ପଢ଼ବା। ମାନେ ଆମର ଏତେ ଭାଗ୍ୟ ଖରାପ ଯେ, ମାନେ ଭାଗ୍ୟ ଖରାପ, ଏତେ ଭାଗ୍ୟ ଭଲ୍ ଯେ ଆମେ ସେଇ କଲେଜ ଏମିତି ପଢ଼ନୁ ଯେନ୍ତି ଆମେ 10th pass ହେଇଥିଲୁ, ସେଇଠି ଆମର +2 ଥିଲା। ଆଉ ମୋକେ ମନରେ ଲାଗଲା କି ସେଇଠି ଫେରୱେଲ୍ ଆଣିକି ଆସିଛୁ ଆମେ। ଫେରୱେଲ୍ ଏତେ ବଢ଼ିଆ ବଢ଼ିଆ ଭାଷଣ ଦେଇଛେ, ଯେମାନେ ଥିବ ଆମର ଜୁନିୟର ଚ୍ୟାନେଲ୍ ସବସ୍କ୍ରାଇବ୍ କରିଥିବ, ଜାଣିପାରୁଥିବ କି କହିଥିଲି ମୁଇଁ 10th class ବେଳେ। ଯଦି ମନେ ଥିଲେ କମେଣ୍ଟରେ ଲେଖିଦିଅ। ଆଉ ସେଇ କ୍ଷେତ୍ରରେ ପଢ଼ଲା ବେଳେ ଟିକେ ମୋର ମନଟା ଟିକେ କୁସକୁସ ଥାଏ। ଏ ମା କିଏ ତ ପଳେଇ ଆସିନୁ ଖାଇ ଖୁଆ ଦେଇକି ଫେରୱେଲ୍ରେ ପନିର ଭାତ ଖାଇଦେନୁ, ପଳେଇ ଆଇନୁ। ଆଉ ଥରେ କି ମୁହଁ ନେଇକି ଏଠି ଯିବା? ତୁମେ ଯଦି ମାନକେ ନାଇଁ, ତ ଫେରୱେଲ୍ ଦିନଟା ମୋର ଡେଟ୍ ମନେ ଅଛି, ଆମର 10th class ସେ କବାଟ ଧାରକେ ଲେଖିଥିଲି ମୁଇଁ, ମୁଇଁ ଆଉ ମହେନ୍ଦ୍ରାକେ ଲେଖିଥିନୁ, ସେଇ ଲାଟିନ୍ଟା ବି ଲେଖା ହେଇଥିବ, ଦେଖିଦବ ଯାଇକି ଟିକେ, ଯେନ୍ ତଳେ ଅଛି, ଲେଖା ହେଇଛି, ଡେଟ୍ଟା ଚକ୍ରେ ଲେଖିଥିନୁ, ଲିଭେଇ ଯାଇଥିବ, ନାଇଁ, ନାଇଁ, ନାଇଁ ଥିଆ, ନହେଲେ ଥିଆ ହେଲେ ଥିଆ ଆଉ ଲେଖିଦବ ଆଉ, ହେଲା। ଠିକ୍ ଅଛି। ମୋର୍ ମାନେ ଏକାଠି ପଢ଼ବା, ଏକା ତ ପଢ଼ନୁ, ତାପରେ 10ଥରେ ଏନ୍ତି ନାମ ନେନୁ, ଅଲଗା ପ୍ରକାର ଭାଇ ସାହେବ, ମାନେ ଫାର୍ଷ୍ଟ ଇୟରରେ। ଆଉ ଦୁର୍ଭାଗ୍ୟବଶତଃ ଯୋଉ ଛୁଆଟା କହୁଥିଲା ଟପ୍ କରିବି, ଏଟା କରିଦେବି, ହେଟା କରିଦେବି, ସେ ବି ଆମ ସାଙ୍ଗେ ପଢୁଛି। ତା ସାଙ୍ଗେ ଆଉ ଦୁଇଟା ଛୁଆ ପଳେଇ ଆସିଛନ୍ ଟପର। ହେଲା। ଆଉ ଟପର ମାନଙ୍କର ଚାଲି ଅଲଗା ଅଲଗା ଥାଏ, ଜାଣିଛ ନା? ସେମାନକେ କ୍ଲାସରେ ଡାଉଟ୍ ଲାଗି ପଚାରି ପାରବେ ନାଇଁ। ହେଁ। କ୍ଲାସରେ ଖାତା ଧରି ସିଧା ତ ଘଟକିମେ ଆଉ। ପଛା, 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 ପଛା ଘଟକିମେ। ହେଁ, ଘଟକିମେ ତ। ଠିକ୍ ଅଛି। ପଚାରିମେ। ଆଉ ମାନେ ସରିଲା ନା ପରୀକ୍ଷା। ଆମେ ପଢ଼ମୁ, ନେକ୍ସଟ କି ପରୀକ୍ଷା ଅଛି ପରୀକ୍ଷା ଲାଗି। ଏମାନକେ ଯଦି ଗୁଟେ ମାର୍କ କମଲା ନା, ଏ ଭାଇ, ମୋର୍ ଗୁଟେ ମାର୍କ କମିଗଲା, କି କରବି କି ନାଇଁ, ଦିମାଗ ଖରାପ ହେଇଯାଉଛି ରେ ଭାଇ, କି କରବା, ଏମାନକେ କି କରବି କି ନାଇଁ। ମାନେ ସେ वाह, क्या एक्टिंग कर रहा है। ସିରିୟସ୍ ଧରି ବସୁମେ। ହଁ ବା, ଯାହା ହେଲା ହେଲା, ଛାଡ଼ ଗୋଟେ। ପାସ୍ ତ ହେଇଛୁ ନା? ପାସ୍, ପାସ୍, ଠିକ୍ ଅଛି, ଆମେ ପାସ୍। ଆମର ଦରକାର ନାଇଁ ବେଶୀ ମାର୍କ। କି ପାଇଁ ନା, ଯେ କିଏ ଜଣେ କହିଥିଲା, "A single sheet of paper cannot decide our future." A single piece of paper cannot decide my future. ମାନେ କାଗଜ ଖଣ୍ଡେ ଆମର ଜୀବନ କିଛି ଡିସାଇଡ୍ କରିପାରିବ ନାଇଁ। ହେଲା, ତୁମେ ସବସ୍କ୍ରାଇବ କର, ମୁଇଁ ତୁମ ସାଙ୍ଗରେ ଅଛେଁ। ନାଇଁ, ତୁମେ ମୋ ସାଙ୍ଗରେ ଥାଅ, ମୁଇଁ ତୁମ ସାଙ୍ଗରେ ଅଛେଁ। ହେଲା, ଆମର ବନ୍ଧୁତ୍ୱ ଏମିତି ରହିବ ସବୁବେଳେ। ହେଲା, ତୁମେ ପାଦେ ମାରିଲେ ମୁଇଁ ତୁମର ଆଉ ଚାଖଣ୍ଡେ ମାପିଦେବି। ହେଲା, ତୁମେ ହାତେ ଚାଲବ, ତାହେଲେ ମୁଇଁ ତମ ପଛରେ ଠିଆ ହେଇଥିବି, ଦେଖୁଥିବି ତୁମକେ, ମୋ ସାଙ୍ଗରେ ଥିବି। ହଉ ତାହେଲେ ଭାଇମାନେ, ଧନ୍ୟବାଦ। ଦେଖୁଥାଅ ନୂଆ ଭିଡ଼ିଓ, ବିନା ବହୁତ ଖାତା ଖାତା ଭିଡ଼ିଓ, ବହୁତ ଗାଜା ଭିଡ଼ିଓ ଅଛି। ତୁମେ ଖାଲି ଚ୍ୟାନେଲ୍ ସବସ୍କ୍ରାଇବ କର, ସେୟାର କର। ଖତରନାକ ଖତରନାକ ଭିଡ଼ିଓ ବନେଇବି, ହେଁ। ଦେଖୁଥିବ ତମେମାନେ। ସପ୍ତାହରେ ଗୋଟେ ଭିଡ଼ିଓ ଥର ସୁନିଶ୍ଚିତ। ଦେଖୁଥାଅ। ନା ଆଇଲେ ମୋ ନାଁ ମିଛ କାଟିଦେବି। କହି ତ ମୁଇଁ ଜାଣବାର ଅଛି କି କିଏ ବାହା ହଉଛ। ନୂଆ ସମୀକରଣ ଆସୁଛି। ଭାବୁଛେଁ ବାହା ହେଇଯିବି ଯେ, ଗୋଟେ ଜିନିଷ ଭଲ ଲାଗେ ନାଇଁ। କିଟା ଜାଣିଛ ନା? ଏଇ ଚାକିରି ଏଇ ଚାକିରି ବିନା କନିଆ ଖୋଜା ରେ ଯାଏ ଲାଜ ଲାଗେ। ଏଇ ଚାକିରି ବିନା କନିଆ ଖୋଜା ଗୋ ବେଜାଏ ଲାଜ ଲାଗେ। ବାପେ ବୋଲେ ଏ ବେଟା ଚାଁଡ଼େ ବେହା କର, ମାଏ।